ရှေးဦးစွာ ဘုရားသခင်ရဲ့ ဂုဏ်ကျေးဇူးကို ချီးမွမ်းပါတယ်။ ကျွန်တော်တို့ နန်းမွန်နှစ်ခြင်းအသင်းတော် မော်ဒကင်တပည့်တော်စု ခရစ်စမတ်ပွဲတော်နဲ့ ခန်းမဆောင်သစ် ဆက်ကပ်ဝတ်ပြုကိုးကွယ်ခြင်း အစီအစဉ်၌ ဖိတ်ကြားထားသည့်အတိုင်း ကြွရောက်ပေးကြသော ဥရုစိုက်မော်စုံနယ်မှ အထွေထွေအတွင်းရေးမှူးနှင့်တကွ အသင်းတော်အသီးသီးမှ ဆရာကြီး ဆရာ ဆရာမများနဲ့ ဓမ္မမိတ်ဆွေများ၊ ကုမ္ပဏီအသီးသီးမှ တာဝန်ရှိပုဂ္ဂိုလ်များနဲ့ ချစ်သောတိုင်းရင်းသားညီအစ်ကိုမောင်နှမများအားလုံးကို မော်ဒကင်တပည့်တော်စုရဲ့ကိုယ်စား လှိုက်လှိုက်လှဲလှဲ ကြိုဆိုကြောင်း ရှေးဦးစွာ ပြောကြားလိုပါတယ်။ အားလုံးကို Merry Christmas ပါလို့ ကြိုဆိုနှုတ်ခွန်းဆက်သပါတယ်။ ကျွန်တော်တို့ ဒီ မော်ဒကင်တပည့်တော်စုရဲ့ ဘုရားကျောင်းဝင်း ဖြစ်တည်လာဖို့ရန် ကျွန်တော်တို့ကို ကူညီပံ့ပိုးပေးခဲ့သော ကုမ္ပဏီများ၊ လောဘများအတွက် ကျွန်တော်တို့ ဆုတောင်းခံချက် အနည်းငယ် တင်ပြလိုပါတယ်။ ကျွန်တော်တို့ နဂါးကိုအောင်ကုမ္ပဏီ၊ ပွင့်ထူးစံကုမ္ပဏီ၊ ယီလီဖကုမ္ပဏီ၊ ဂျက်ပါဝါကုမ္ပဏီ၊ စိုင်းရွှေကုမ္ပဏီ၊ လောဘကြီး ဦးနိုပေါက်၊ လောဘကြီး ဦးကီယေ၊ လောဘကြီး ဦးပွန်ချမ်း၊ ပြေဦးကုမ္ပဏီ၊ လောဘကြီး ကိုချိုနဲ့ လောဘအောင်တွဲလာတို့ ဖြစ်ပါတယ်။ ကျွန်တော်တို့နဲ့ အထူးဆုတောင်းတဲ့အချိန်မှာ ကုမ္ပဏီများအတွက်သော်လည်းကောင်း၊ ကျွန်တော်တို့ရဲ့ ဒီခန်းမဆောင်ကို ဆောက်လုပ်ပေးသွားသော လက်သမားဆရာ ဦးစိန်ထွန်းအဖွဲ့နဲ့ ပန်းရံဆရာ ဦးသိန်းကျော်အဖွဲ့တို့ကိုလည်း အထူးပဲ ကျေးဇူးတင်ရှိပါတယ်။ ကုမ္ပဏီနဲ့ အခုလို အဆောင်ဆောက်လုပ်ပေးသွားသော ဆရာများအတွက်လည်း အထူးဆုတောင်းပေးစေလိုပါတယ်။ Tsawra ai nu wa hpung sha ni, anhte Mawdekeng nawku hpung hku na, galung hkying yu ai lam ni nga ai hku rai. Dai ni anhte Mawdekeng hta wa nga ngu gaw, ja gumhpraw tam let, tingwang a sasana maga bungli hta dai ni na zawn e shang lawm, at nawng daw jau lu ga a majaw, Ulu Saimawk ginwang hpe mung nachying chyeju htum ai hku rai. Ulu Saimawk ginwang a woi awn ai kasa a ntsa mung, dai ni anhte Mawdekeng ni hpe woi awn taw nga, nangmaw buga a ntsa mung, anhte nachying wa chyeju htum ai hku rai. Anhte ni gaw hkaja let nga kamai hku rai nga, ja gumhpraw tam let dai ni grau htum ai sasana bungli hta shang lawm lu majaw, ndang zawn hta Karai Kasang a chyeju hpe shakawn ai zawn, woi awn nga Ulu Saimawk ginwang hpe mung grai chyeju dum ai hku rai. ကျွန်တော်တို့ နေ့လယ်ပိုင်း အစီအစဉ်ပြီးတဲ့နောက်မှာ ကျွန်တော်တို့ ညနေပိုင်း အစီအစဉ်လည်း ရှိပါတယ်။ ကျွန်တော်တို့ ဥရု Mission School မှာ ကျွန်တော်တို့ ဆရာဆရာမများရဲ့ အကပဒင်ဒါ အစီအစဉ်လည်း ရှိပါတယ်။ ချစ်သောညီအစ်ကိုများ၊ မောင်နှမများ၊ ကျွန်တော်တို့ အကပဒင်ဒါ အစီအစဉ်ကို၊ ကျွန်တော်တို့ရဲ့ သားသမီးတို့ရဲ့ အကပဒင်ဒါ အစီအစဉ်ကို ကြည့်ရှုအားပေးကြဖို့ရန် မေတ္တာရပ်ခံရင်းနဲ့ ကျွန်တော်ရဲ့ ကြေညာစာများကို နိဂုံးချုပ်အပ်ပါတယ်။ အားလုံး အထူးကျေးဇူးတင်ပါတယ်။